ସାମାଜିକ ସୁରକ୍ଷା, ଭିନ୍ନକ୍ଷମ ସଶକ୍ତିକରଣ, ଓଡ଼ିଶା ସରକାର। ଦେଖୁନ୍, ଭିନ୍ନକ୍ଷମ ବା ବାର୍ଦ୍ଧକ୍ୟ ଭତ୍ତା ଲାଗି ଆପଣ ଯେନ୍ଟା କି ବୁଢ଼ା ବୁଢ଼ୀ ପେନସନ ବୋଲସନ୍, ନିଜର ମୋବାଇଲରେ ଫ୍ରିରେ ଆବେଦନ କରିପାରବେ। ଯେନ୍ ମାନେ ସୁଭଦ୍ରା ଟଙ୍କା ପାଉଥିଲେ, ଗୁଟେ କିସ୍ତି କିମ୍ବା ଦୁଇଟା କିସ୍ତି ପାଇକରି ସେମାନେ ସୁଭଦ୍ରାରୁ ଯେନ୍ଟା କି 60 ବର୍ଷ ପୁରିଗଲା ଲାଗି ରିଜେକ୍ଟ କରି ଦିଆହେଲା, ସେମାନେ ବି ବିନା କିଛି ଟଙ୍କା ଖର୍ଚ୍ଚା ନି କରିକରି ସେମାନେ ବିନା ପଇସା ଫ୍ରିରେ ଆବେଦନ କରିପାରବେ। ଚାଲୁନ୍, କେନ୍ତା କରି ଆବେଦନ କରବେ। ସେଥିର୍ଲାଗି ସର୍ବପ୍ରଥମେ ମୋବାଇଲର କ୍ରୋମ ବ୍ରାଉଜର ଯିବେ। କ୍ରୋମ ବ୍ରାଉଜର ଓପନ କଲା ପରେ ଦେଖୁନ୍, ସେନେ ସର୍ଚ୍ଚ କରବେ SSEPD। ଚାଲୁନ୍, ମୁଇଁ ଲେଖି ଦଉଛେ। ଦେଖୁନ୍, ଇ ପ୍ରକାର SSEPD, SSEPD ଲେଖି ସର୍ଚ୍ଚ କଲା ପରେ ଦେଖୁନ୍, SSEPD ର ଲିଙ୍କ, ଇ ପ୍ରକାର ୱେବସାଇଟ ପୋର୍ଟାଲଟା ଲିଙ୍କ ଖୁଲିଯିବା। ଆସଲା ପରେ ଆପଣ କାଁ କରିବେ, ଦେଖୁନ୍, ସାମାଜିକ ସୁରକ୍ଷା, ଭିନ୍ନକ୍ଷମ ସଶକ୍ତିକରଣ ବିଭାଗ, ଓଡ଼ିଶା ସରକାର, ତାର ଉପରେ ଟଚ୍ କରବେ। ଟଚ୍ କଲା ପରେ ଦେଖୁନ୍, ଇ ପ୍ରକାର ତାର ଯେନ୍ଟା ଶ୍ରୀ ମୋହନ ଚରଣ ମାଝୀ, ମାନ୍ୟବର ମୁଖ୍ୟମନ୍ତ୍ରୀ, ତାଙ୍କର ଲୋଗୋ ଆସିଯିବା। ତଲକେ ଟିକେ ସ୍କ୍ରୋଲ କରବେ। ସ୍କ୍ରୋଲ କଲା ପରେ ଆସଲା ପରେ ଦେଖୁନ୍, ଲେଖା ହେଇଛେ ବେନିଫିସିଆରୀ। ବେନିଫିସିଆରୀ ବକ୍ସ ଭିତରେ ଦେଖୁନ୍, ଲେଖା ହେଇଛେ, ପ୍ରକାର ଅପସନଟା ଅଛେ। ଆପଣ ସର୍ବପ୍ରଥମେ ପେନସନ ଯୋଜନା ଉପରେ କ୍ଲିକ୍ କରବେ। ଦେଖୁନ୍, ଲେଖା ହେଇଛେ ପେନସନ ଯୋଜନା, ତାର ଉପରେ ଟଚ୍ କରବେ। ଟଚ୍ କଲା ପରେ ଇ ପ୍ରକାର ଫର୍ମଟା ଖୁଲିଯିବା, ଯେନ୍ଟା କି ସାମାଜିକ ସୁରକ୍ଷା ଓ ଭିନ୍ନକ୍ଷମ ସଶକ୍ତିକରଣ ବିଭାଗ, ଓଡ଼ିଶା ସରକାର ତରଫରୁ application for beneficiary list open ହେଇଯିବା। ଦେଖୁନ୍, ସର୍ବପ୍ରଥମେ ଚୁଜ୍ ସ୍କିମ୍, ଆପଣ ଯୋଜନାର ନାମ ସର୍ବପ୍ରଥମେ ସିଲେକ୍ଟ କରବେ। ଚାଲୁନ୍, ସିଲେକ୍ଟ କରିଦଉଛେ ମୁଇଁ। ଆପଣ ଇ ପ୍ରକାର ସିଲେକ୍ଟ କରବେ, ମଧୁବାବୁ ପେନସନ ଯୋଜନା ଉପରେ ଟିକ୍ କରବେ। ଦେଖୁନ୍, ଇ ପ୍ରକାର ମଧୁବାବୁ ପେନସନ ଯୋଜନା ଉପରେ ଟିକ୍ କରବେ। କଲା ପରେ ପ୍ରୋସିଡ୍ କରବେ, ପ୍ରୋସିଡ୍ ଉପରେ ଟଚ୍ କରବେ। ଟଚ୍ କଲା ପରେ ମଧୁବାବୁ ପେନସନ ଯୋଜନା ପ୍ରୋଫାଇଲଟା ଓପନ ହେଇଯିବା। ଓପନ ହେଲା ପରେ ଦେଖୁନ୍, ପେନସନ ଟାଇପ, ସର୍ବପ୍ରଥମେ ପେନସନ ଟାଇପ ଓପନ କରବେ, ଟଚ୍ କରବେ ଇ ଜାଗାରେ। ଟଚ୍ କଲା ପରେ ଦେଖୁନ୍, ଇନେ ଲେଖା ହେଇଛେ ଓଲ୍ଡ ଏଜ୍ ପେନସନ, ଯେନ୍ଟା କି ବାର୍ଦ୍ଧକ୍ୟ ଭତ୍ତା, ଯେନ୍ଟା କି ବୁଢ଼ା ବୁଢ଼ୀ ଭତ୍ତା ବୋଲସୁଁ ଆମେ, ୱିଡୋ ପେନସନ, ଯେନ୍ଟା କି ବିଧବା ଭତ୍ତା, ଡିଜାବିଲିଟି ବୋଲେ ଭିନ୍ନକ୍ଷମ ଭତ୍ତା, ବହୁତ ପ୍ରକାର ଅପସନ ଅଛେ, ଆମେ ସେ ଭିତରକେ ଯିବାର ନିନ। ଆପଣ ଓଲ୍ଡ ଏଜ୍ ପେନସନ ଉପରେ ସିଲେକ୍ଟ କରବେ। ସାଇଡ୍ ରେ ଦେଖୁନ୍, ଲେଖା ହେଇଛେ ଟିକ୍ କରବେ। ଟିକ୍ କଲା ପରେ ଦେଖୁନ୍, ଓପନ ହେଇଗଲା। ନେମ୍ ଏଜ୍ ପର୍ ଆଧାର, ଆପଣ ଆଧାର ଅନୁଯାୟୀ ଯେନ୍ତା ନାଁ ଅଛେ ସେନ୍ତା ନାଁ ଦେବେ। ଜଣକରଟା ମୁଇଁ ଆବେଦନ କରୁଛେ, ସେ ହିସାବେ ଆପଣ ନିଜର ନାଁଟା ଦେବେ। ପ୍ରଥମେ ବଡ଼ ହରଫରେ ଦେବେ, କ୍ୟାପିଟାଲ ଅକ୍ଷରରେ। ଯେନ୍ଟା କି ନାଁଟା ଭରି ସାରିଲା ପରେ ଦେଖୁନ୍, ତାଙ୍କର ଯେହେତୁ ଝିଅ ପିଲା ଆବେଦନ କରୁଛନ୍, ତାଙ୍କର ସ୍ୱାମୀ କିମ୍ବା ତାଙ୍କର ପିତା ନାଁ ଦେବେ। ଯଦି ବି ବିହା ବର୍ତ୍ତନ ନି ହେବାର ବୋଲେ ସେମାନେ ତାଙ୍କର ବାପାର ନାଁ ଦେବେ, ଆର୍ ଯଦି ବିହା ହେଇଛନ୍ ବୋଲେ ତାଙ୍କର ସ୍ୱାମୀ ନାଁ ଦେବେ। ଦେଖୁନ୍, ତାଙ୍କର ସ୍ୱାମୀ ନାଁ ଭରି ଦେଲା ପରେ ଦେଖୁନ୍, ଜନ୍ମ ତାରିଖ ଭରବେ, ନିଜର ଜନ୍ମ ତାରିଖ ଦେବେ। ପହଲା ସିଲେକ୍ଟ କରବେ। ଟଚ୍ କଲା ପରେ ଦେଖୁନ୍, ଇ ପ୍ରକାର ସେଟା ଓପନ ହେଇଯିବା। ସ୍କ୍ରୋଲ କରବେ, ଆପଣ ଜନ୍ମ ମସିହା ଯେନ୍ଟା ହେଇଥିବ ସେଟା ସିଲେକ୍ଟ କରବେ। ତାପରେ ତାରିଖ ସିଲେକ୍ଟ କଲା ପରେ ତଲକେ ଆସବେ, ଆପଣଙ୍କର ବୟସ ଦେଖ ଅଟୋମେଟିକ ନା ହେଇଯିବା। ତାଙ୍କର ବୟସ ହଉଛେ 61 ବର୍ଷ, ଯେନ୍ଟା କି ସେପ୍ଟେମ୍ବର 61 ବର୍ଷ ପୁରିଛେ। Upload age proof, upload age proof ରେ ଆପଣ କେନ୍ କେନ୍ ଡକୁମେଣ୍ଟ ଦେଇପାରବେ। ଦେଖୁନ୍, ଅପଲୋଡ ଏଜ୍ ପ୍ରୁଫ ରେ ଆପଣ ଆଧାର କାର୍ଡ କିମ୍ବା ଆପଣଙ୍କର ଭୋଟର ଆଇଡି, ଦୁଇଟା ଭିତରୁ ଯେକୌଣସି ଦେବେ। ସେଟା ଆପଣଙ୍କର ପାଖେ ଯେନ୍ଟା ଉପଲବ୍ଧ ଅଛେ ସେଟା ଦେବେ। ଯଦି ବି ଆପଣଙ୍କର ଭୋଟର କାର୍ଡ ଅଛେ, ଭୋଟର କାର୍ଡ ଫଟୋ କରି ଆପଣ ଅପଲୋଡ କରିପାରବେ, କିମ୍ବା ଆପଣଙ୍କର ଆଧାର କାର୍ଡ ବି ଅପଲୋଡ କରିପାରବେ। ତାପରେ ତଲକେ ଆସବେ, ଆସଲା ପରେ ଦେଖୁନ୍, ଜେଣ୍ଡର ଲେଖା ହେଇଛେ, ଜେଣ୍ଡର ଉପରେ ସିଲେକ୍ଟ କରବେ। ଯଦି ବି ଝିଅ ପିଲା ହେଇଥିବେ ସେ ଜାଗାରେ ଫିମେଲ ସିଲେକ୍ଟ କରବେ, ଯଦି ବି ପୁଅ ପିଲା ହେଇଥିଲେ ମେଲ୍ କରବେ। ଯେହେତୁ ମୁଇଁ ଯେ ଝିଅ ପିଲାଟା ଆବେଦନ କରୁଛେ, ସେଥିଲାଗି ଫିମେଲ ଉପରେ କ୍ଲିକ୍ କରବି, ୟେସ୍ କରବି। ୟେସ୍ କଲା ପରେ ଦେଖୁନ୍, ଇନେ ଲେଖା ହେଇଛେ ସୁଭଦ୍ରା ଯୋଜନା ଆପଣ ଟଙ୍କା ପାଇଛନ୍ କି? ଯଦି ବି ଆପଣ ସୁଭଦ୍ରା ଯୋଜନା ଟଙ୍କା ପାଇ ସାରିଥିଲେ, କଟି ଯାଇଛନ୍ ବୋଲେ, 60 ବର୍ଷ ପୁରିଛେ ବୋଲେ, ଆପଣ ସୁଭଦ୍ରା ଆଇଡି ଇ ଜାଗାରେ ସୁଭଦ୍ରା ଆଇଡି ନମ୍ବର ଇନେ ଦେବେ। ଯଦି ବି ଆବେଦନ ନି କରବା, କିଛି ଅପସନ ନି, ଛାଡ଼ି ଦେବେ। ଦେଖୁନ୍, ଯେତେ ବି ରେଡ୍ କଲର ଯେ ଷ୍ଟାର ଅଛେ, ଏଟା ମାଣ୍ଡେଟରୀ, ଭରବାରଟା ବାଧ୍ୟତା, ସେନେ ଫିଲ୍ଅପ୍ କରବେ। ତାପରେ ନିଜର ଆଧାର ନମ୍ବର ଇ ଜାଗାରେ ଭରି ଦେବେ। ଚାଲୁନ୍, ଆଧାର ନମ୍ବର ଇ ଜାଗାରେ ଭରି ଦେବି। ସାରିଲା ପରେ ଭେରିଫାଇ ଆଧାର ଉପରେ କ୍ଲିକ୍ କରବେ। ଭେରିଫାଇ ଆଧାର ଉପରେ କ୍ଲିକ୍ କରବେ। ତାପରେ ତଲକେ ଆସବେ, ଦେଖୁନ୍, ଲେଖା ହେଇଛେ ଅପଲୋଡ ଆଧାର ସ୍କାନ କପି, ଯେନ୍ଟା କି ଆପଣ ଆଧାର କାର୍ଡକେ ସ୍କାନ କରିକିରି ଏନେ ଅପଲୋଡ କରବେ ତଲକେ। ତାପରେ ନିଜର ପରିବାରର ମୋବାଇଲ ନମ୍ବରଟେ ଏନେ ଦେଇଦେବେ, ଏନେ ମୋବାଇଲ ନମ୍ବର ଭରବେ। ତାପରେ ଦେଖୁନ୍, ଇନ ନିଜର ରାଜ୍ୟ ଯେହେତୁ ଅଟୋମେଟିକ ଆସିଗଲା ଓଡ଼ିଶା, ଆସଲା ପରେ ଆପଣ ତଲକେ ଆସବେ, ନିଜର ଜିଲ୍ଲା ସିଲେକ୍ଟ କରବେ। ଇନ ମୋବାଇଲ ନମ୍ବର ଆପଣ ସେନେ ଅପଲୋଡ କରିବେ। ଅପଲୋଡ କଲା ପରେ ଦେଖୁନ୍, ଇନ ନିଜର ଜିଲ୍ଲା ଦେବେ। ଜିଲ୍ଲା ଦେଲା ପରେ ଇନ ଗୁଟେ ଫଟୋଟେ, ଆପଣ ଫଟୋ କ୍ୟାମେରା ସ୍କାନ କରବେ ଆଉ ଫଟୋଟେ ନା ହାଫ୍ ଫଟୋଟେ ଅପଲୋଡ କରିଦେବେ। ତାପରେ ଇନ ନିଜର ସବ୍ ଡିଭିଜନ ସିଲେକ୍ଟ କରବେ, ନିଜର ସବ୍ ଡିଭିଜନ ସିଲେକ୍ଟ କରବେ, ନିଜର ଏଡ୍ରେସ ଟାଇପ ସିଲେକ୍ଟ କରବେ, ନିଜର house plot number, house plot number ନି ହେଲେ ବି ଛାଡ଼ିଦେବେ, କିଛି ଅସୁବିଧା ନି ହେ, ଛାଡ଼ିଦେବେ। ତାପରେ ଦେଖୁନ୍, ତଲକେ ଆସଲା ପରେ ନିଜର ପିନ୍ କୋଡ୍, ପିନ୍ କୋଡ୍ ବୋଲେ ଆପଣଙ୍କର ଡାକଘର ପୋଷ୍ଟାଲ ପିନ୍ କୋଡ୍ ଦେବେ ଏ ଜାଗାରେ। ସୋସିଆଲ କାଟେଗୋରୀ କାଷ୍ଟ ବୋଲେ ଆପଣ ଯଦି କେନ୍ କାଷ୍ଟରେ ଯାଉଛନ୍, SC, ST, AC, OBC, ଆପଣ ଯେନ୍ ଜାତି ହେଇଥିବ ଆପଣ ସିଲେକ୍ଟ କରବେ। ତାପରେ ଇନକମ୍ ସାର୍ଟିଫିକେଟ, ଇନକମ୍ ସାର୍ଟିଫିକେଟ ତ ଆପଣ ଇନେ ଦେବାର ବାଧ୍ୟତା ନି ନା। ଆପଣଙ୍କର ଘରେ ଯଦି ବି ଆପଣ ରାସନ କାର୍ଡ, ଯେନ୍ଟା ବିପିଏଲ କାର୍ଡ ଅଛନ୍, ବିପିଏଲ କାର୍ଡର ଫଟୋ ଘିଚିକରି ଆପଣ ଇନ ଅପଲୋଡ କରିପାରବେ, କିମ୍ବା ଆଡିସନାଲ ଡକୁମେଣ୍ଟ ଇନେ ବି ଆପଣ ସେ ଦେଇପାରବେ। ତାପରେ ଭୋଟର କାର୍ଡ ଗୁଟେ, ଇନେ ଭୋଟର କାର୍ଡ ଥିଲେ ଦେବେ। ଅପଲୋଡ ଥମ୍ବ ସିଗ୍ନେଚର, ଆପଣ ନିଜେ ଗୁଟେ ହ୍ୟାଣ୍ଡ ରାଇଟିଂ ଲେଖସନ୍ ବୋଇଲେ ଗୁଟେ ଦସ୍ତଖତ ଲାଗବେ, ଗୁଟେ ସାଧା ପେପରରେ ଫଟୋ ଘିଚିକରି ଲୋଡ କରବେ। ଯଦି ବି ଆପଣ ଲେଖିନି ଯେନ୍ ଟିପ ଚିହ୍ନ ଦେସନ୍, ଟିପ ଚିହ୍ନ ଦେଇକରି ସେନେ ନାଁ ଲେଖିକରି ଅପଲୋଡ କରିଦେବେ। ଇଟା ଗଲା। ତାପରେ ଦେଖୁନ୍, ଇନେ ବ୍ୟାଙ୍କ ଆକାଉଣ୍ଟ ଡିଟେଲ, ଇନେ select, bank account detail shaving କରବେ। ସେଭିଂ କଲେ ଆକାଉଣ୍ଟ ହୋଲ୍ଡର ଯାର୍ ନାଁରେ ପାସବୁକ୍ ଅଛେ, ସେ ବ୍ୟାଙ୍କର ନାଁ ଦେବେ, ତାପରେ ଆକାଉଣ୍ଟ ନମ୍ବର ଦେବେ, ବ୍ୟାଙ୍କର IFSC code, ତାପରେ ବ୍ୟାଙ୍କ ନାଁ, ତାପରେ ବ୍ରାଞ୍ଚ ସିଲେକ୍ଟ କଲା ପରେ ତଲକି ଆସବେ। ଆସଲା ପରେ ଦେଖୁନ୍, ଆପଣଙ୍କର ଫ୍ରଣ୍ଟ ପେଜରେ ଯେନ୍ଟା କି ପାସବୁକର ଆକାଉଣ୍ଟ ନମ୍ବର ଫଟୋ ନି ଥିସି କେ, ସେଟା ପହେଲା ସ୍କ୍ରିନସଟ୍ କିମ୍ବା ଫଟୋ ଘିଚିକିରି ଇନେ ଅପଲୋଡ କରବେ। ଅପଲୋଡ କରି ସାରଲା ପରେ ଦେଖୁନ୍, ଇନେ ଲେଖିଯିବା ଡିକ୍ଲାରେସନ। ଡିକ୍ଲାରେସନ ହେଲା ପରେ ଦେଖୁନ୍, ମୁଇଁ ଯାରଟା ଆବେଦନ କରିଛେଁ, ତାକର ନାଁ ହଉଛେ ସୁକାନ୍ତି ଜେନା। ଆପଣଙ୍କର ନାଁ ବି ଇନେ ଅଟୋମେଟିକ ଏନ୍ତା ଇ ପ୍ରକାର ଶୋ କରବା। ଇ ପ୍ରକାର ଶୋ କଲା ପରେ ଦେଖୁନ୍, ଇନେ ଟିକ୍ କରବେ, ବକ୍ସ ମାନେ ଅଛେ, ଟିକ୍ କରବେ। ଟିକ୍ କରବେ, ଯେନ୍ତା ଆପଣ ବି ଯାର ନାଁରେ ଆବେଦନ କରିଛନ୍, ତାକର ନାଁ ଆସିଯିବା। ଦେଖୁନ୍, ଲେଖା ହେଇଛେ ସୁକାନ୍ତି ଜେନା, ଆପଣଙ୍କର ନାଁ ବି ଇ ପ୍ରକାର ଆସିଯିବା। ଆସଲା ପରେ ତଲକେ ଆଇବେ, ତଲକେ ଆଇଲା ପରେ ସବମିଟ କରବେ। ସବମିଟ କରବେ। ସବମିଟ କରବାର ପୂର୍ବରୁ ଆପଣ ପୁନର୍ବାର ଥରେ ଚେକ୍ କରିଦେବେ, ଆପଣଙ୍କର ଡକୁମେଣ୍ଟ ଠିକ୍ ଅଛେ କି ନା କରି ଦେଖିନେବେ। ଚାଲୁନ୍, ମୁଇଁ ଆର୍ ଥରେ ବତାଉଛେଁ। ପେନସନ ଟାଇପ୍ ହେଲା ଓଲ୍ଡ ଏଜ୍ ପେନସନ, ଯେନ୍ଟା କି ବାର୍ଦ୍ଧକ୍ୟ ଭତ୍ତା। ନେମ୍ ଏଜ୍ ପର ଆଧାରରେ ଆପଣଙ୍କର ଆଧାର ଅନୁଯାୟୀ ଆପଣ ନାଁ ଦେବେ, ଯେନ୍ଟା ଆଧାର ନାଁ, ଆଧାର ଯେନ୍ତା ନାଁ ଅଛେ, ଆପଣ ହିସାବରେ ନାଁ ଦେବେ। ତାପରେ ଆପଣ ଯଦି ଝିଅ ପିଲା ହେଲେ ସ୍ୱାମୀ ନାଁ ଦେବେ, ଆଉ ଅବିବାହିତ ଅଛନ୍ ବୋଇଲେ ବାପା ନାଁ ଦେବେ। ତାପରେ ଆପଣଙ୍କର ଜନ୍ମ ଦେବେ, ଜନ୍ମ ତାରିଖ ଦେବେ। ଜନ୍ମ ତାରିଖ ଦେଲା ପରେ ବୟସ ଇନେ ଅଟୋମେଟିକ ସିଲେକ୍ଟ ହେଇଯିବା। ଅପଲୋଡ ଏଜ୍ ପ୍ରୁଫ, ଏଜ୍ ପ୍ରୁଫରେ ଆପଣ ଭୋଟର ଆଇଡିଟା ଇନେ ଅପଲୋଡ କରବେ, ଭୋଟର ଫଟୋକେ ଅପଲୋଡ କରିକି ଅପଲୋଡ କରବେ। ତାପରେ ଜେଣ୍ଡର, ଝିଅ ପିଲା ହେଇଥିଲେ ଫିମେଲ କରବେ, ଯେନ୍ଟା ପୁରୁଷ ପିଲା ହେଇଥିଲେ ମେଲ୍ କରବେ। ସୁଭଦ୍ରା ଆଇଡି, ଯଦି ସୁଭଦ୍ରା ଟଙ୍କା ପାଇଥିଲେ ଆଇଡି ଅଛେ ହେଲେ ଦେବେ, ନି ହେଲେ କିଛି ମାଣ୍ଡାଟୋରି ନା, ଛାଡ଼ିଦେବେ। ତାପରେ ଇନେ ଆଧାର ନମ୍ବର ଇ ବକ୍ସ ଭିତରେ ଭରବେ। ତାପରେ ତଲକି ଆଇଲା ବେଲେ ଭେରିଫାଇ ଆଧାର କରବେ। ଭେରିଫାଇ ଆଧାର କରି ସାରଲା ପରେ ଅପଲୋଡ ଆଧାର ସ୍କାନ କପି, ଆଧାର କାର୍ଡକେ ସ୍କାନ କରବେ, ସ୍କାନ କରି ଅପଲୋଡ କରବେ। ଅପଲୋଡ କଲା ପରେ ନିଜର ପରିବାରର ମୋବାଇଲ ନମ୍ବର ଥିବେ, ଯଦି ଆପଣଙ୍କର ନାଁରେ ଅଛେ ମୋବାଇଲ କି ଆପଣ ରଖିଛନ୍ ବୋଇଲେ ମୋବାଇଲ ନମ୍ବର ଦେବେ, ନି ହେଲେ ପରିବାରଟା ଦେଲେ ଚଲବା। ନିଜର ରାଜ୍ୟ ଓଡ଼ିଶା ଆସିଯିବା, ତାପରେ ନିଜର ଜିଲ୍ଲା ସିଲେକ୍ଟ କରବେ। ଇନେ ଗୁଟେ ହାଫ ଫଟୋ ସିଲେକ୍ଟ କରି ଅପଲୋଡ କରବେ, ଯେନ୍ଟା ଅପଲୋଡ ଇମେଜ JPG, JPG format. ଇଟା କେନ୍ତା କରି ହେସି ଆମେ ଡିସ୍କ୍ରିପସନରେ ଦେଇଦେମୁ, ଆପଣ ଲାଷ୍ଟ ବି ଭିଡିଓରେ ଦେଖିଦେବେ କେନ୍ତା କରି ଆପଣ ଅପଲୋଡ କରି ପାରସନ୍, ଯେନ୍ଟା କି 2 MB, 3 MB, 50 KB ଦରକାର ହେଲେ ସେଟା କମ୍ କରିପାରବେ। ତଲକେ ଏବେ ଆଡ୍ରେସଟା, ଆପଣ ଆଡ୍ରେସଟା ପୁରା ଭରିଦେବେ। ହାଉସ ନମ୍ବର, ପ୍ଲଟ ନମ୍ବର ବୋଲଛେ, ଆପଣ ଛାଡ଼ିଦେବେ, କିଛି ଅସୁବିଧା ନି ନାଇଁ। ପିନ୍ କୋଡ୍ ଦେଇଦେବେ, ନିଜର ପୋଷ୍ଟାଲ ଡାକଘରଟା। ତାପରେ ସୋସିଆଲ କାଟେଗୋରୀ ନିଜର ଜାତି ସିଲେକ୍ଟ କରବେ, SC, ST, OBC ଯେନ୍ଟା ଜେନେରାଲ ଥିବା ସେଟା ଭରବେ। ଇନକମ୍ ସାର୍ଟିଫିକେଟ ଉପରେ ଯେନ୍ ମାଗୁଛେ ନା, ଆପଣ କାଁ କରିବେ, BPL କାର୍ଡକେ ଫଟୋ ଉଠେଇକରି ଆପଣ ଅପଲୋଡ କରିଦେବେ। ଆଡିସନାଲ ଡକୁମେଣ୍ଟ ଉପରେ ଅଛି ବୋଇଲେ ଦେବେ, କିଛି ହେନ୍ତା ବାଧ୍ୟତା ନା। ଅପଲୋଡ ଥମ୍ବନେଲରେ ସିଗ୍ନେଚର କିମ୍ବା ଦେବେ କିମ୍ବା ଆପଣ ଟିପ ଚିହ୍ନ ଦେଇକରି ଫଟୋ ଅପଲୋଡ କରିଦେବେ। ତାପରେ ବ୍ୟାଙ୍କ ଡିଟେଲ ଉପରେ ବ୍ୟାଙ୍କ ଟାଇପ୍ ଆପଣ ସେଭିଂ ଟାଇପ୍ କରବେ। ତାପରେ ସେଭିଂ ଆପଣଙ୍କର ବ୍ୟାଙ୍କ ଅନୁଯାୟୀ ଆପଣଙ୍କର ନାଁ ଦେବେ, ଆପଣଙ୍କର ନାଁ ପାସବୁକ୍ ଯେନ୍ଟା ଅଛି ସେଟା ଦେବେ, ଆକାଉଣ୍ଟ ନମ୍ବର ଭରବେ, ଏଇ ଜାଗାରେ IFSC code ଦେବେ, ଚୁଜ୍ ବ୍ୟାଙ୍କ, ବ୍ୟାଙ୍କ ଦେବେ, କେନ୍ ବ୍ୟାଙ୍କ ଅଛେ। ତାପରେ ଚୁଜ୍ ବ୍ରାଞ୍ଚ ଦେବେ, କେନ୍ ବ୍ରାଞ୍ଚ ଅଛେ ଆପଣଙ୍କର। ଦେଇ ସାରଲା ପରେ ଅପଲୋଡ, ଯେନ୍ଟା କି ପାସବୁକ୍ ଫଟୋର ଫ୍ରଣ୍ଟ ପେଜ, ଯେନ୍ଟା କି ଆକାଉଣ୍ଟ ନମ୍ବର ଯେନ୍ ହାଫ ଫଟୋ ଚିପକା ହେଇଥିସି ସେଟା ଦେବେ। ଦେଇ ସାରଲା ପରେ ତଲକି ଆଇବେ, ଆଇଲା ପରେ ଦେଖୁନ୍, ଲେଖେ ଡିକ୍ଲାରେସନରେ I M ଯେନ୍ଟା ଲେଖା ସୁକାନ୍ତି ଜେନା ଅଛି, ଟ୍ରଷ୍ଟେଡ ଡିକ୍ଲାରେସନ। ଇଟା ବହୁତ କିଛି ଯେନ୍ଟା ଲେଖା ହେଇଛେ, ଦି 60,000 ପର ଏନୁମ ବୋଲଛେ। ତ ଇଟା ସବ୍ କିଛି ପଢ଼ବାର ଆମର ଜରୁରୀ ନ, ଆପଣ ଚାହିଁବେ ପଢ଼ି ସାରବେ। ହେଲା ପରେ ଇନ ଦେଖୁନ୍ ଲେଖା ହେଇଛେ, ଇ ଜାଗାରେ ସବମିଟ କରିଦେବେ। ମୁଇଁ ଆପଣକେ ପୁନର୍ବାର ରିଭ୍ୟୁ ବି କରିଦେନି, ଇ ପ୍ରକାର ସିଲେକ୍ଟ ବି କରିଦେଲି, ତାପରେ ଦେଖେଇ ବି ଦେଲି। ଆପଣମାନେ ଇ ପ୍ରକାର ନିଜରଟା ନିଜେ ସିଲେକ୍ଟ କରିପାରବେ, କୌଣସି ଜନସେବା କେନ୍ଦ୍ର ଯିବାର ନି ନ, ପଇସା ଟଙ୍କା ଖର୍ଚ୍ଚା କରବାର ନ। ଯେନ୍ ମାନେ ଯଦି ନି ଜାନଛନ୍, ଯାଇକରି ଆବେଦନ ବି କରିପାରବେ, କିଛି ବାଧ୍ୟ ବାଧକତା ବି ନି ନା। ଆମର ଭିଡିଓ ଯଦି ଆପଣମାନକେ ପସନ୍ଦ ଆସିଥାଏ, ଆମର ଭିଡିଓ ଲାଇକ୍, କମେଣ୍ଟ, ସେୟାର କରୁନ୍, ଆମର ଚ୍ୟାନେଲ ସବସ୍କ୍ରାଇବ କରୁନ୍। ଧନ୍ୟବାଦ, ନମସ୍କାର।